ግብረ ሕማማት ዘሠሉስ። ሃይማኖተ አበው። ይቤ ቅዱስ ቴዎዶስዮስ ሊቀ ጳጳሳት በጽድቅ ውስተ ጦማረ መልእክቱ እንተ ጸሐፋ ሶበ ተሠይመ ሊቀ ጳጳሳት ዲበ መንበረ እስክንድርያ ወፈነዋ ኀበ አብ ንጹሕ ሳዊሮስ ሊቀ ጳጳሳት ዘአንጾኪያ። አአምን በእግዚአብሔር ቃል ከመ ውእቱ ዕሩይ በመለኮቱ ምስለ እግዚአብሔር አቡሁ ዘሀሎ ምስሌሁ በኵሉ መዋዕል ብርሃን ዘእምብርሃን ጽድቅ ዘእምጽድቅ አርአያሁ ለአብ ሕያው ዘቦቱ አካል ወውእቱ ዘተሠገወ ወኮነ ሰብአ። ንከሥት ለዘይሰምዕ ጥበበ ወፍቅረ። ንከሥት ለዘይሰምዕ ጥበበ በፍቅረ ምስጢር ዐቢይ። ንሕነሰ ተምህርነ ከመ ቃል ዘውእቱ አምላክ በህላዌሁ ወውእቱ ኮነ ሰብአ ዘበአማን እንዘ አምላክ ውእቱ ለሊሁ አንደየ ርእሶ በፈቃዱ ወበሥምረተ ርእሱ ወኢኀደገ ምንተኒ እምትስብእት ወዳእሙ አሐደ ኮነ ምስለ ሥጋ ወኢተወለጠ አካለ ሥጋ ዘውእቱ ዕሩይ ምስለ ህላዌ ዚአነ በተወክፎ ሕማማት ወቦቱ ነፍስ ነባቢት ወለባዊት ነሥአ አርአያነ በኵሉ ግብር ዘእንበለ ኃጢአት ባሕቲታ እስመ መጻሕፍት ይቤላ ከመ ውእቱ ኢአበሰ ወኢተረክበ ሐሰት ውስተ አፉሁ። እስመ ሶበ ተመውአ ህላዌ ዚአነ በአዳም ቀዳሚ ብእሲ ወዓዲመ ለሊሁ ለብሰ ጌራ መዊእ ወማሰነ ሞት በእግዚእነ ኢየሱስ ክርስቶስ ዳግማይ አዳም። ወበእንተዝ ብፁዕ ጳውሎስ ፈቀደ ይምሀረነ ምክንያተ ዘበእንቲአሁ ኮነ መድኃኒተ ሰብእ ወይቤ እስመ ዓዲ ደቂቅ ተሳተፍዎ በሥጋ ወደም ወውእቱ ኮነ ከማሆሙ ከመ በሞቱ ያብጥሎ ለዘቦቱ እዘዘ ሞት ዘውእቱ ሰይጣን ወያድኅኖሙ ለእለ እሙንቱ ውስተ ፍርሃት ዘውእቱ አምጣነ ኵሉ መዋዕለ ሕይወቶሙ ሙቁሓን በሞት። እመሰ ለነ በህላዌነ ዘሞአነ ሰይጣን ወእግዚአብሔር ቃል ኢነሥአ ካልአ ዘእንበለ ህላዌ ዚአነ ወረሰዮ አሐደ አካለ ምስሌሁ ወረሰዮ ኢሐማሜ ወኢመዋቴ እምአመ ተዋሐደ ቦቱ በከመ ተሀበሉ ሰብእ ዐላውያን ይበሉ ዘንተ። እመሰ ከመዝ ውእቱ ከንቱኬ ሃይማኖትነ ወአኮ ውእቱ ግብር ዐቢይ ከመ ይማኦ እግዚእ ለሰይጣን ሶበ አኮ እግዚእነ ክርስቶስ ለብሰ ዘተመውአ ቅድመ ወቦቱ ተወክፈ ሕማማተ ዘአልቦቱ ጌጋይ በሥጋ ዘይትዔረይ ምስሌነ በህላዌነ እምኢተነክረ ተወክፎ ሕማማት ወሶበ አኮ አማሰኖ ለሞት በሥጋሁ እምኢማሰነ ቀኖቱ ለሞት ዘውእቱ ኃጢአት ወዓዲ እምኢበጠለ ሥልጣኑ ለሞት። እመሰ ወፅአ እምዘርአ ዳዊት ወነሥአ አርአያነ በኵሉ ግብር ዘእንበለ ኃጢአት ባሕቲታ ንሕነኒ እንከ አኀዊሁ በጽድቅ በከመ ይቤ ጳውሎስ ጠቢብ ወበሞቱ ዘተወክፎ በፈቃዱ በሥጋሁ ዘውእቱ ሐማሚ በህላዌሁ ወበተወክፎቱ ሕማማተ ዚአነ እንተ አልባቲ ጌጋይ ሞኦ ዘበጽድቅ ለዘቦቱ ሥልጣነ ሞት ወበህላዌ መለኮቱሰ ኢሐማሚ ውእቱ ጥዩቀ። እፎኑ ኢንትሜካሕ በዝንቱ ሙዓት። ወናሁ ንሕነ ወፃእነ እምቅንየተ ግብርናት ወመኑ ውእቱ ዘኢያነክር እምስጢረ መጻሕፍት ወኢይሰድዶ ለአውጣኪ ወኢያርሕቆ ሎቱ ወለኵሉ ዘይሔሊ እበዶ። በረከቶሙ ለእሉ መምህራን የሀሉ ምስለ ኵልነ ሰማዕያን ወአንባብያን ለዓለመ ዓለም አሜን። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ወሀሎ አሐዱ ብእሲ ወእንዘ የሐጽብ አልባሲሁ መጽአ ካልእ ብእሲ ወሜጠ ውእተ ማየ ኀበ ካልእ ፍኖት። ወይቤሎ ውእቱ ሐጻቢ በጸሎታ ለእግዝእትነ ማርያም ወላዲተ አምላክ ኅድግ ዘንተ ማየ። ወሄዶ ዝንቱ ብእሲ ወአውገዞ ካዕበ ወሥልሰ። ወአውገዞ ካዕበ ወሥልሰ አበዮ ውእቱ ብእሲ ወውእተ ጊዜ ተመይጠ ማይ መንገለ ዐቀብ ወተጋብኡ ኵሉ ሰብእ ወሕዝብ ብዙኃን ወአንከሩ ዘኮነ ወነበረ ጉንዱየ ሰዓተ። ወእምዝ ተመይጠ ማይ ኀበ ማኅደሩ በፈቃደ እግዚአብሔር ወበስእለታ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ተአምር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ዘከመ አለበዎሙ ለአርዳኢሁ ከመ የሐውር ኢየሩሳሌም ይፈጽም ትንቢተ ነቢያት ወዘከመ ሶጠት ብእሲት ዘማዊት ዕፍረተ ላዕለ ርእሱ ወዘከመ ይቤሎሙ ተሐሡኒ ወኢትረክቡኒ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወሶበ ፈጸመ እግዚእ ኢየሱስ ዘንተ ትእዛዘ ይቤሎሙ ለአርዳኢሁ ንሑር ኢየሩሳሌም ከመ ይትፈጸም ትንቢተ ነቢያት ዘተነበዩ በእንቲአየ እምቅድመ ያግብአኒ ዘያገብእ ኀበ አይሁድ በከመ ተጽሕፈ በካልእ አንቀጸ ዝንቱ መጽሐፍ ዘይቤ። ወሶበ ሰምዐ ሰይጣን ቃሎ ለእግዚእነ ወርእየ ኃይሎ ዲበ መቃብረ አልዓዛር ሐዘነ ጥቀ ወይቤሎሙ ለሐራሁ ለእመ ነበረ ዝንቱ ብእሲ እንዘ ይገብር ዘንተ ኃይለ ዘርኢኩ ኢንረክብ ዕረፍተ። ባሕቱ አሐውር ኀበ ሰብአ ዓለም ወእሬስዮሙ ይስቅልዎ ዲበ ዕፅ ወይመጥውዎ ለሞት። ባሕቱ አሌ ሎቱ ለዝንቱ ብእሲ ዘያመጽአ ለእኪት በእዴሁ እምኀየሶ ሶበ ኢተወልደ ወዓዲ እምኀየሶ ከመ ይእስሩ በክሳዱ ማሕረጸ አድግ ወያስጥምዎ ውስተ ልጎተ ባሕር። ወእምዝ ሖረ እግዚእ ኢየሱስ ወቦአ ቤተ ስምዖን። ወሀለወት በኢየሩሳሌም ብእሲት ዘማዊት ዘትሁብ ርእሳ ለኵሉ ዘየኀሥሣ ወእምነገደ ይሁዳ ይእቲ ወስማ ማርያም። ወሶበ ሰምዐት ከመ ሀሎ እግዚእ ኢየሱስ ምስለ አርዳኢሁ ውስተ ቤተ ስምዖን ነሥአት 300 ዲናረ ወርቅ ወሖረት ኀበ ርእሰ ነጋድያን እለ ይሠይጡ አፈወ ወስሙ ለአሐዱ ሐድኖክ ወውእቱ እምነገደ ሮቤል። ወትቤሎ ይትረከብኑ በኀቤከ ቅብአ አፈው ዘይደሉ ለነገሥት? ወሀሎ ውስተ ቤቱ ለነጋዲ ቀርነ ወርቅ ዘኮነ ውስተ ታቦት ቀዲሙ በደብተራ ስምዕ ወምሉእ ውስቴቱ ዘወሀቦ እግዚአብሔር ለሙሴ ገብሩ ከመ ይቅባእ ቦቱ ነገሥተ ወነቢያተ ወካህናተ። እስመ ሙሴ ነቢይ ወኵሎሙ ነቢያት እለ መጽኡ እምድኅሬሁ ለእመ ፈቀዱ ይቅብኡ በዝንቱ ቅብእ ነቢየ አው ንጉሠ አው ካህነ ያነብርዎ ለቀርን ዲበ ርእሱ ወቅብእሂ ይፈለፍል እምኔሁ ወይወርድ ውስተ ጻሕለ ወርቅ ዘልጹቅ ምስለ ቀርን። ወሐርኖክሰ ነጋዲ ኢየአምር ግብሮ ለዝንቱ ቅብእ ወኢሤጦ ወኮነት እሙ ለሐርኖክ ተአምር ግብሮ ለቅብእ ወኢነገረቶ ለወልዳ። ወጼናሁ ለዝንቱ ቅብእ ይጼኑ እምኵሉ አፈው ዘሀሎ ኀበ ነጋድያን። ወሐርኖክ ነጋዲ ኢይፈቅድ ይሢጦ በእንተ ፍቅረ ጼናሁ። ወሶበ መጽአት ማርያም ወሰአለቶ በእንተ ቅብእ ዘይደሉ ለነገሥት አውሥአ ወይቤላ ሀሎ ዐቢይ ቅብእ መንክረ ጼና ወውእቱ ይደሉ ለዘትፈቅዲ። ወወሀበቶ 300 ዲናረ ወርቅ ዘሀሎ ምስሌሃ ወመጠዋ ሐርኖክ ቀርነ ቅብእ። ወይእቲሰ ሖረት ቤተ ስምዖን ወጐድጐደት አንቀጸ። ወወፅአ ኀቤሃ ስምዖን ወሶበ አጼነወ ጼና ዘኢያጼነወ ዘከማሁ ቀዲሙ እስመ ጼናሁ ለውእቱ ቅብእ ፍትው ጥቀ ይቤላ ለዘማዊት እሬእየኪ ከመ ተቀባእኪ አፈወ ወመጻእኪ ኀቤነ ሑሪ እምኔነ በሰላም ወተዐቀቢ ከመ ኢትዐዪ በላህበ እሳቱ ለውእቱ ብእሲ ዘሀሎ ኀቤነ እስመ ውእቱ ጻድቅ ወይጸልኦሙ ለኃጥኣን ወለመናፍቃን። ወኀደጋ እንዘ ትቀውም አፍአ ወዐጸወ ኆኅተ በገጻ ወቦአ ቤቶ። ወይቤሎ እግዚእ ኢየሱስ መኑ ጐድጐደ አንቀጸ ዐጸድከ ኦ ስምዖን? ወዘጐድጐደ በአይ ግብር ዘኢያባእከ? ወይቤሎ ስምዖን ኦ እግዚእየ ጐድጐደ ኆኅተ ብእሲ ዘኢይደሉ ይባእ ዘከማሁ ኀቤከ። እስመ ይእቲ ብእሲት እምነገደ ይሁዳ ዕውቅት በዝሙት ወሙስንት እምአዋልደ ህጉላን እለ ሀለዋ በኢየሩሳሌም። ወይቤሎ እግዚእ ኢየሱስ ኦ ስምዖን ኢመጽአ ወልደ እጓለ እመሕያው ውስተ ምድር ከመ ያሕዩ። ኢመጽአ ወልደ እጓለ እመሕያው ውስተ ምድር ከመ ያሕዩ ኃጥአነ እለ አልቦሙ ጻህቅ ለንስሐ ፃእ አንተሰ ወአርኅዋ ለዛቲ ብእሲት ኆኅተ ወአብኣ ኀቤየ። ወአብኣ ኀቤየ እስመ ሀሎ ምስሌሃ ብዙኅ ንዋይ። ወወፅአ ስምዖን ዘይበኪ ወይቴክዝ በእንተ በአታ ለብእሲት ውስተ ቤቱ ወአርኀወ ላቲ። ወሶበ ቦአት ቆመት ቅድመ እግዚእ ኢየሱስ ወሰገደት ሎቱ ወአውፅአት ቀርነ ዘሀሎ ምስሌሃ ወሶጠቶ ለቅብእ ላዕለ ርእሱ ወእገሪሁ። ወሶጠቶ ለቅብእ ላዕለ ርእሱ ወእገሪሁ እስመ ዝንቱ ቅብእ ይደልዎ እስመ ቅብአ መንግሥት ወትንቢት ወክህነት ሎቱ ውእቱ። ወእምዝ ዓዲ ይቤሎሙ ዕቀቡ ኵሎ ትእዛዝየ ወኢትክሥቱ ለመኑሂ እስከ ዕርገትየ ውስተ ሰማያት። ወይእዜሰ ጸሐፍዋ ውስተ ሰሌዳ ልብክሙ ወኅብእዋ በውሳጥያቲክሙ። ዕቀቡ ምስጢራትየ ዘወሀብኩክሙ ኢታብጥሉ አሐደ እምኔሆሙ። አእምሩ ኢየኀድገክሙ ተሀልዉ ትኩዛኒክሙ ወትረ። አእምሩ እስመ ኅዳጠ ተኀሥሡኒ ወኢትረክቡኒ ወኀበሂ አሐውር ኢትክሉ መጺአ ኀቤየ አንትሙ። ወሶቤሃ ተከዙ አርዳእ በእንተዝ ነገር ወይቤሉ በበይናቲሆሙ አይቴኑ መካነ የሐውር ዘኢንክል ንርአዮ። ወበእንተዝ ነገር ተዐቅፉ አርዳኢሁ ጥቀ። ወአእመረ እግዚእ ኢየሱስ ዘተባሀሉ አርዳኢሁ በበይናቲሆሙ ወይቤሎሙ አኀውየ ኢትትዐቀፉ በዝ ነገር ዘእንበሌክሙ ዘእቤለክሙ እስመ አነ ከሠትኩ ለክሙ አእሚርየ ዘይክል ልቡናክሙ ጸዊሮቶ አእምሩ እስመ መንፈስ ይፈቅድ ወሥጋ ይደክም በእንተ ሕማም። ወብየ ብዙኅ ነገር እምዘነገርኩክሙ ይእዜ ወባሕቱ ኢትክሉ ጸዊሮቶ። ወእንተዝ ኀደጉ ነጊሮተክሙ ዕቀቡ ዘወሀብኩክሙ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ቅድመ ወንጌል። ለይትኀፈሩ ወይኅሰሩ እለ የኀሥሥዋ ለነፍስየ ወይግብኡ ድኅሬሆሙ ወይትኀፈሩ እለ መከሩ እኩየ ላዕሌየ። ለይኩኑ ከመ ጸበል ዘቅድመ ገጸ ነፋስ። ወንጌል ዘማቴዎስ። ወኮነ እምዘ ፈጸመ እግዚእ ኢየሱስ ዘንተ ኵሎ ነገረ ይቤሎሙ ለአርዳኢሁ ተአምሩሁ ከመ እስከ ክልኤ መዋዕል ይከውን ፋሲካ ወይእኅዝዎ ለወልደ እጓለ እመሕያው ወይሰቅልዎ። ወእምዝ ተጋብኡ ሊቃነ ካህናት ወጸሐፍት ወሊቃናተ ሕዝብ ውስተ ዐጸደ ሊቀ ካህናት ዘስሙ ቀያፋ ወተማከሩ ከመ ለኢየሱስ በሕብል የአኀዝዎ ወይቅትልዎ። ወይቤሉ ባሕቱ አኮኬ በበዓል ከመ ኢይኩን ሀከክ ውስተ ሕዝብ። ወበጺሖ እግዚእ ኢየሱስ ቢታንያ ቤተ ስምዖን ዘለምጽ መጽአት ኀቤሁ ብእሲት ዘባቲ ቢረሌ ዘምሉእ ዕፍረተ ውስቴቱ ዘብዙኅ ሤጡ ወሶጠት ዲበ ርእሱ ለእግዚእ ኢየሱስ እንዘ ይረፍቅ። ወርእዮሙ አርዳኢሁ ተምዑ ወይቤሉ ለምንትኑ መጠነዝ አህጐለት ዘእምተሠይጠ በብዙኅ ወየሀብዎ ምጽዋተ ለነዳያን። ወአእመረ እግዚእ ኢየሱስ ወይቤሎሙ ለምንት ታሰርሕዋ ለዛቲ ብእሲት? ሠናየ ግብረ ገብረት ላዕሌየ። ለነዳያንሰ ዘልፈ ትረክብዎሙ ወኪያየሰ አኮ ዘልፈ ዘትረክቡኒ። ወዘንተሰ ዕፍረተ ዘሶጠት ዲበ ሥጋየ ለቀባርየ ገብረት። አማን እብለክሙ በኀበ ተሰብከ ዝ ወንጌል በውስተ ኵሉ ዓለም ያንብቡ ዘገብረት ዛቲ ብእሲት ወይዝክርዋ። ወእምዝ ሖረ አሐዱ እም12 አርዳኢሁ ዘስሙ ይሁዳ አስቆሮታዊ ኀበ ሊቃነ ካህናት ወይቤሎሙ ምንተ ትሁቡኒ ወአነ ለክሙ አገብኦ። ወተናገርዎ የሀብዎ 30 ብሩረ። ወእምአሜሃ ይፈቅድ ይርከብ ሳሂተ ከመ ያግብኦ ኀቤሆሙ። ቅድመ ወንጌል። እግዚኦ አድኅና ለነፍስየ እምከናፍረ ዐመፃ ወእምልሳን ጽልሑት። ብዙኀ ተዐገሠት ነፍስየ ምስለ እለ ይጸልኡ ሰላመ እንዘ ሰላማዊ አነ ሶበ እትናገሮሙ ይጸብኡኒ በከንቱ። ወንጌል ዘዮሐንስ። ወካዕበ ይቤሎሙ እግዚእ ኢየሱስ አንሰ አሐውር ወተኀሥሡኒ ወኢትረክቡኒ ወትመውቱ በኃጢአትክሙ ወኀበ አነ አሐውር አንትሙ ኢትክሉ መጺአ። ወይቤሉ አይሁድ ይቀትልኑ እንጋ ርእሶ ለሊሁ ዘይብለነ ኀበ አነ አሐውር አንትሙ ኢትክሉ መጺአ። ወይቤሎሙ አንትሙሰ እምታሕቱ አንትሙ አንሰ እምላዕሉ አነ። አንትሙሰ እምዝንቱ ዓለም አንትሙ ወአንሰ ኢኮንኩ እምዝንቱ ዓለም። ወእቤለክሙ ትመውቱ በኃጢአትክሙ ለእመ ኢአመንክሙ ከመ አነ ውእቱ ትመውቱ በኃጢአትክሙ። ወይቤልዎ አንተ መኑ አንተ? ወይቤሎሙ እግዚእ ኢየሱስ ቀዳሚኒ ነገርኩክሙ ወብዙኅ ብየ ዘእብል በእንቲአክሙ ወእኴንን። ወባሕቱ ዘፈነወኒ ጻድቅ ውእቱ ወአንሰ ዘሰማዕኩ በኀቤሁ እነግር ለዓለም። ወኢያእመሩ ከመ በእንተ አብ ይቤሎሙ። ወይቤሎሙ እግዚእ ኢየሱስ አመ ተለዓለ ወልደ እጓለ እመሕያው ይእተ አሚረ ተአምሩ ከመ አነ ውእቱ ወአኮ ዘእምኀቤየ ዘእገብር አላ በከመ መሀረኒ አቡየ ከማሁ እነግር። ወዘፈነወኒ ሀሎ ምስሌየ ወኢየኀድገኒ አብ ባሕቲትየ እስመ አነ ሥምረቶ እገብር ዘልፈ። ድኅረ ወንጌል በዕለተ ሠሉስ ጊዜ ነግህ ዘይትነበብ ወየኀብር ምስለ ትንቢት። ወመጽኡ እስራኤል ኀበ ደብረ ራፌድ እምድኅረ ሠለስቱ አውራኅ ወኀደሩ ውስተ ገዳም። ወመጽኡ ደቂቀ እስራኤል እምግብፅ ኀበ ደብረ ሲና እስከ በጽሑ ኀበ ውእቱ መካን። ወመጽአ ሙሴ ኀበ እግዚአብሔር ወጸውዖ ወተናገረ ምስሌሁ። ንግሮሙ ለቤተ ያዕቆብ ዛተ ቃለ ወዜንዎሙ ለደቂቀ እስራኤል እስመ ናሁ ርኢክሙ አንትሙ ምግባርየ ብዙኅተ። እስመ ናሁ ርኢክሙ አንትሙ ምግባርየ ብዙኅተ እንተ ገበርክዋ በሰብአ ግብፅ ወጾርየ ጽንዕት ከመ ዘአንትሙ ላዕለ ክንፈ አንስርት። ወዕቀቡ ሕግየ ወትእዛዝየ ወስምዑ ቃልየ ወግበሩ ፈቃድየ እስመ ኀረይኩክሙ እምኵሉ አሕዛብ እስመ ዚአየ ምድር። ወባሕቱ ኅቡረ ትከውኑ ሊተ መንግሥተ ወሕዝበ ኅሩየ ወንጹሐ። ወመጽአ ሙሴ ወነገሮሙ ለሕዝብ ዘንተ ቃለ ዘይቤሎ እግዚአብሔር። ወጸርሑ ሕዝብ በአሐዱ ቃል ወይቤልዎ እስመ ለዘሠርዖሙ እግዚአብሔር ነዐቅቦሙ። ወተንሥአ ሙሴ ወዜነዎ ለሊቅ እስመ ሰምዐ ሕዝብ ትእዛዛቲሁ። ወገብአ እስራኤል ወያዕቆብ ኀደረ ወደቂቅ ተግኅሡ እስመ ኮና ትእዛዛቲሁ ከመ ወኢምንት ወሐጋጊሁ ኮነ ጽሩዐ። ወበእንተዝ ረሰዮሙ ጽሩራነ ወጽሉአነ ወተቀንዩ ለአዝማድ ነኪር። አጽነነ አርእስቲሆሙ ቅድመ አሕዛብ ወኮኑ ውስተ ኀፍረት ወሁፋሬ ለዓለም። ክርስቶስ መድኃኒነ መጽአ ወሐመ ወበሕማማቲሁ አድኀነነ። በሠሉስ ነግሀ ዘይትነበብ። ነዋ ሰማዕነ ይእዜ እግዚእነ ዘሎቱ ስብሐት ዘከረ ለደቂቀ እስራኤል ዘገብረ በግብፃውያን ኪያሆሙ በእንቲአሆሙ ወዘከመ ከሠተ ተአምራተ በቅድሜሆሙ ለአድኅኖቶሙ። ወይቤ እምድኅረ ዝንቱ አንትሙ ለእመ ሰማዕክሙ ቃልየ ወኪያክሙ አፍቀርኩ እምኵሉ ሕዝብ ወአሕዛብ ከመ ትኩኑኒ ሊተ ለመንግሥት ንጹሕ ወሕዝበ ቅዱሰ። ወሶበ ኢተመጠዉ ዘንተ ግብረ በእከዮሙ ወዐጸዉ እምሰሚዕ እዘኒሆሙ ወተእኅዙ በአሕባለ ፍትወተ ዓለም ወተከልኡ እምነ ለብዎ ነገራተ ጽድቅ ወሥርዓት ወወድቁ ውስተ ባሕረ እከይ። ወውእቱ ዘተሠገወ ለመድኃኒቶሙ ወጾረ ሕማማተ በሥጋሁ ከመ ይፈውሶሙ በምግባራተ ትሩፋት ወበክብር ወበሞገስ ፍጹም ወአርኀወ ሎሙ አናቅጸ ለእለ ኢሰምዑ ትእዛዞ በከመ ይደሉ ወይገብሩ ባቲ በከመ ይረትዕ። በአይ ልሳን ይትረገሙ ወአይ ኵነኔ ዘይደልዎሙ ይርከቦሙ ወአይ ኵነኔ ዘይደልዎሙ ይረክቦሙ። ወሰማዕክሙ ዘይቤ ለአይሁድ ወተሣህሎቶ ላዕሌሆሙ ለእመ ይመይጦሙ ሎሙ ጊዜ በምዒድ ወጊዜ በተግሣጽ ወጊዜ በአርእዮ ተአምራት ወጊዜ በምግባራተ ፍርሃት ከመ ይትመየጡ እምግዝፈተ ክሳዶሙ ወይግብኡ ኀቤሁ ከመ ያሠኒ ሎሙ። ወበዝየ ይቤ ምዕዳነ ሎሙ ወተግሣጸ ለሀኬቶሙ እስመ አነ ሶበ ሖርኩ እምኔክሙ ወኢአመንክሙ ትመውቱ በኃጢአትክሙ። ወሶበ ተለዐለ ወልደ እጓለ እመሕያው ተአምሩ ከመ አነ ውእቱ። ወሶበ አበዩ እሉ ጽልሕዋን ተመይጦ እምእከዮሙ ወተኈለቁ ምስለ ጊጉያን ወሕጉላን። እፎኬ ኢንነቅህ ንሕነ እምንዋምነ ወንለቡ ነገራተ እግዚእ ወንትጋደል ለዐቂበ ትምህርት ዘይትነበብ ላዕሌነ ወንፍረይ ፍሬ ክቡረ ዘይደሉ ለትክለትነ ወንትመሰል በምግባራተ ጽድቅ እለ ተባልሑ። ኦ መንክር ለሐዊረ እለ ይፈቅዱ ኀበ ከብካብ ዘለዓለም ትሬእይዎሙ በአስተንትኖ በአንጽሖ ሥጋሆሙ ወያጸርዩ ወይትቀብኡ ዕፍረተ ወይሠረገዉ በአልባስ ወያሤንዩ በአስተሳንዮ ሎሙ በአባሎሙ ወያጸምኡ ቃለ ለእለ ይነቡ በማሕሌት ወእለ ይትናገሩ በተውኔት ወይትመየጡ ለነጽሮ ዘፈናት ወይሁቡ ንዋዮሙ ለተጠናቅቆ ወይትኤመሩ ለዐቂበ መሃደምቶሙ ወይትጋደሉ ለአፍልሶ ንባቦሙ ወይገብሩ ለፈጽሞ ሥምረተ አስተናጽሖቶሙ በከመ ይደሉ ወኢገብሩ ከመዝ ለሐዊር ኀበ ቤተ ክርስቲያን ለሰሚዐ ቃለ እግዚአብሔር ከመዝ። ዳእሙ ንሬእዮሙ ይሠረገዉ በአልባስ በኀሢሠ ስባሔ ከንቱ ወለእመኒ አእመሩ ኢይገብሩ። ወሶበ ይትነበብ ላዕሌሆሙ ነገራተ መለኮት ይትሄየዩ ለሰሚዖቶሙ ወይትሀከዩ ወበእንተ ዝንቱ ይወድቁ ውስተ መርበብተ ጸላኢ ወየሐውሩ ውስተ አብያቲሆሙ በሙስና። ወለእመኒ ኮነ እግዚእነ ሎቱ ስብሐት ገሠጾ ለሐዊር ውስተ ብርሃን ወለተዐቅቦ እምተራክቦ ጽልመት ግብተ። እፎኬ ዘኢነሐውር በፍኖተ ሕይወትነ ወናብርህ በማኅቶተ ሥርዓትነ እምቅድመ ይዕጽዉ ብነ አንቀጸ ርሒበ ወይስፍሑ ብነ መንገሌነ አእዳወ ውሉጣተ ወኢይትዐቀፍ ውስተ ጽልመት ሕይወትነ ከመ ኢንተክዝ ላዕለ ዘኀለፈ ምግባሪነ አመ ንቀውም ቅድመ እግዚእነ ጽምሑያነ በብካይ ወፍሩሃነ ወጽኑሓነ ለጐንድዮ ውስተ ገሃነም ልሕዋነ በአስሕቶ መዋዕለ ሕይወትነ በተደልዎ መብልዕ ኃላፊ ወፍትወት እኩይ ወኵሉ ዘኢይደሉ ለኄራን። ይደልወነኬ ከመ ንዕቀብ ትእዛዞ ወንንቃህ እምንዋምነ ወንትገሠጽ እምጽርዓትነ ወንጐድጕድ አንቀጸ ምሕረቱ ለአምላክነ ዘሎቱ ስብሐት ለዓለመ ዓለም አሜን። ሥርዓተ ፍጻሜሰ ከመ ተጽሕፈ በዕለተ ሰኑይ በጊዜ ነግህ። ወእምዝ ይትጋብኡ ካህናት ውስተ ቤተ ክርስቲያን ቅድስት በዕለተ ሠሉስ ጊዜ 3 ሰዓት ወይጸልዩ ጸሎተ በከመ ተጽሕፈ በዕለተ ሰኑይ ጊዜ 3 ሰዓት። መዝሙረሂ ያስተሰናእዉ ምስለ ኦሪት ወትንቢተ ነቢያት ወመጽሐፈ ብስራት ዘውእቱ ወንጌል በ3 ሰዓት ዘሠሉስ፣ በ3 ሰዓት ዘሠሉስ።